ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་གསུམ་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ། གསོལ་བ་འདེབས་སོ་བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ང་ཐུགས་ཏེ། དམ་པའི་ཆོས་ལ་ཐོས་བསམ་མཛད་མཁན་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཅེས་དང་། མདང་ནང་ཚོགས་ལ་མཉམ་མེད་སྒམ་པོ་པའི་གསུང་བ་མཛད་མཁན་ནི་དམ་ཆོས་ཡིད་བཞིན་ནོར་བུ་ཐར་པ་རིན་པོ་ཆེ་རྒྱན་ཞུ་མཁན་ནི་ནང་ང་། ད་དག་ས་ང་དང་ཡིན་ཐབས་ནི་དེ་ཡི་གདམས་ངག་སྟེ་གསུངས་ས་གདམས་ངག་གི་ནང་འཕྲོས་ཏེ་ཡོང་སའི་ག་ཟུག་གི་ང་དང་ཡིན། གདམས་ངག་ནང་བཞི་ཡོད་པའི་ནང་ལས། ད་དེ་ནང་ནས་ཚེ་འདིའི་སྤྱོད་ཡུལ་ལ་ཆགས་པའི་གཉེན་པོ་མི་རྟག་པ་བསྒོམ་པའི་གདམས་ངག། སྲིད་པའི་བདེ་བ་ལ་ཆགས་པའི་གཉེན་པོ་འཁོར་བའི་ཉེས་དམིགས་ལས་འབྲས་དང་བཅས་པ་བསྒོམ་པའི་གདམས་ངག། ཞི་བའི་བདེ་བ་ལ་ཆགས་པའི་གཉེན་པོ་བྱམས་སྙིང་རྗེ་བསྒོམ་པའི་གདམས་ངག། སངས་རྒྱས་སྒྲུབ་པའི་ཐབས་མི་ཤེས་པའི་གཉེན་པོ་ལ་བྱང་ཆུབ་མཆོག་ཏུ་སེམས་བསྐྱེད་པ་བསྒོམ་པའི་གདམས་ངག་གསུངས་སོ། ད་དེ་ནང་ནས་ང་དང་སངས་རྒྱས་སྒྲུབ་པའི་ཐབས་མི་ཤེས་པའི་གཉེན་པོ། བྱང་ཆུབ་མཆོག་ཏུ་སེམས་བསྐྱེད་པའི་གདམས་ངག་པོ་ཡིན་ཀྱག། དོན་དག་པོ་ཁྱེར་ཏེ་ན་ང་དང་ཡིན། སངས་རྒྱས་གོ་འཕང་རིན་པོ་ཆེ་སུ་ཞིག་གི་ནང་ཐོབ་དགོས་ཤེས་ཅན་ཅིག་ཡོད་ཀྱག་པ་ཡིན་ན་ཡང་དེ་ཐོབ་དགོས་མཁན་ནང་བཞིན་ནི་ཐབས་པོ་ང་དང་ཚང་མ་ཤེས་ཐུབ་པ་མེད་ཀྱག་ཧ། ག་ཟུག་ཐབས་ཤིག་ཁ་ནས་ང་དང་སངས་རྒྱས་གོ་འཕང་རིན་པོ་ཆེ་ཐོབ་དགོས་ཤེས་འདུག་ཞུ་ན་མཉམ་པོ། ད་གའོ་ང་དང་སྨོན་པ་བྱང་ཆུབ་པའི་སེམས་དང་འཇུག་པ་བྱང་ཆུབ་པའི་སེམས། ཀུན་རྫོབ་བྱང་ཆུབ་ཀྱི་སེམས་དང་དོན་དམ་བྱང་ཆུབ་ཀྱི་སེམས་གཉིས་ཀའི་ཉམས་ལེན་ནི་ཁ་ནས་ཁྱེད་རང་སངས་རྒྱས་གོ་འཕང་རིན་པོ་ཆེ་ཐོབ་ཐུབ་ཅེས་ཅན་ནི་ཐབས་ཅིག་ཡོད་དེ་ནོག་གསུངས་ཀྱག། གསུངས་པ་སང་ནས་ད་དེ་བས་ན་ང་དང་ཀུན་རྫོབ་སེམས་བསྐྱེད་དེ་ནང་ནས་དེ་ནས་སྨོན་འཇུག་བྱང་ཆུབ་ཀྱི་སེམས་རྣམ་པ་གཉིས་ཀའོ། དེ་ནས་སྨོན་པ་སེམས་བསྐྱེད་སྔོན་ལ་སོང་སྟེ་འཇུག་པ་སེམས་བསྐྱེད་དེ་བསླབ་བྱའི་ནང་ཡིན་ཀྱག། དེ་བས་ན་ཕ་རོལ་ཏུ་ཕྱིན་པ་དྲུག་གི་བསླབ་བྱ་ཡོད་ཀྱག། དེ་བས་ནང་ནས་དག་ས་ང་དང་ཡིན་ཚུལ་ཁྲིམས་ཀྱི་ཕ་རོལ་ཏུ་ཕྱིན་པའི་བསླབ་བྱ་ཞུ་མཁན་པོ་ནོག། ད་དེ་ནང་ནས་སྐྱོན་ཡོན་རྣམ་གཉིས་བསམ་པ་དང་ངོ་བོ་དང་ནི་དབྱེ་བ་དང་ཕྱེ་བ་སོ་སོའི་མཚན་ཉིད་དང་སྤེལ་དང་དག་པར་བྱ་བ་དང་འབྲས་བུ་དང་ནི་དོན་བདུན་གྱིས་སྦྱིན་པའི་ཕ་རོལ་ཕྱིན་བསྡུས་སོ་གསུངས། ཚུལ་ཁྲིམས་ཕ་རོལ་ཕྱིན་བསྡུས་སོ་གསུངས་ཟེར་བ་ད། དེ་ནི་ང་དང་ཡིན་སྦྱིན་པའི་གནས་སྐབས་ལའང་དོན་ཚན་བདུན་ནི་ཐོག་ནས་སྦྱིན་པའི་ཕར་ཕྱིན་ནི་ཉམས་ལེན་ཅོ་ཅེས། ཚུལ་ཁྲིམས་ཀྱི་ཕ་རོལ་ཏུ་ཕྱིན་པའི་ཉམས་ལེན་ནི་ཐོག་པའི་ཁའང་དོན་ཚན་བདུན་ནི་ཐོག་ནས་ང་དང་ཚུལ་ཁྲིམས་ཕ་རོལ་ཏུ་ཕྱིན་པའི་ཉམས་ལེན་ཅོ་ཅེས་ཡོད་ཀྱག་གསུངས་ཏེ། ད་དེ་ནང་ནས་ད་ང་དང་སྐྱོན་ཡོན་རྣམ་གཉིས་དང་བསམ་པ། ངོ་བོ། དབྱེ་བ། དེ་ནས་ང་དང་ཕྱེ་བ་སོ་སོའི་མཚན་ཉིད། དེ་ནས་སྦྱིན་པ་སྤེལ་བ་ཞུ་མཁན་པོ་ཞུ་ཚར་ཏེ་ནོག་ཡ། ད་དེ་རིང་ང་དང་ཅི་ནོག་ཞུ་ན། དག་པར་བྱེད་པ་ཞུ་མཁན་པོ་ནོག། ད་དག་པར་བྱེད་པ་དེ་བོ་ལ་ཚུལ་ཁྲིམས་དག་པར་བྱེད་པ། ཚུལ་ཁྲིམས་དག་པར་བྱེད་པ་ནི་སྟོང་པ་ཉིད་དང་སྙིང་རྗེས་ཟིན་པ་སྟེ་གོང་དུ་བསྟན་པ་ལྟར་རོ། ད་ཚུལ་ཁྲིམས་དག་པར་ཅོ་ཅེས་སི་ཕི་ཡ་ཅི་དགོས་ས་ནོག་ཞུ་ན་ག་ཏོ། ཤེས་རབ་སྟོང་པ་ཉིད་དང་ཐབས་སྙིང་རྗེ་ཆེན་པོ་ན་མཉམ་པོ་འབྲེལ་ཡོད་མཁན་ནི་ཐོག་ནས་ཁྱོད་རང་ཉམས་ལེན་ཅོ་ཐུབ་ན་ཚུལ་ཁྲིམས་ཀྱི་ཕ་རོལ་ཏུ་ཕྱིན་པའི་ཉམས་ལེན་དག་པ་བོ་འགྱུར་ར་ནོག་གསུངས་ཀྱག། ད་དེ་བོ་ཁྱེད་དང་ད་སྔ་ལ་ང་དང་སྦྱིན་པའི་གནས་སྐབས་ན་གསུངས་མཁན་ནང་བཞིན་ཅིག་ཡིན་གསུངས་ཀྱག་ཧ། གསུངས་པ་སང་ནི་ད་ང་དང་སྦྱིན་པའི་གནས་སྐབས་ནང་ད་སྟོང་ཉིད་སྙིང་རྗེ་གཉིས་ཀ་ཟུང་འབྲེལ་ལ་ཉམས་ལེན་ཅོ་ཅེས་པའི་ཁ། དེ་ནས་དེ་བོ་གསུངས་པ་ཟེར་ཏེ་འདུག་པ། ཀུན་བཏུས་ཡི་ལུང་ངི་ནང་། སྟོང་ཉིད་སྙིང་རྗེ་སྙིང་པོ་ཅན། སྤྱོད་པས་བསོད་ནམས་དག་པར་འགྱུར། ད་གསུངས་པ་སང་ནི་སྟོང་པ་ཉིད་དེ་ཐོག་ག་ང་དང་བསམ་བློ་བཏང་སྟེ། དེ་ནང་མཉམ་པོ་རྐྱང་པ་ཞིག་མིན་པ་ལ་སྙིང་རྗེའང་མཉམ་པོ་ཁྱེད་དང་ན་བསྒོམས་ཏེ། དེ་ནས་སྟོང་ཉིད་དེ་ཀ་བོ་སྟོང་པ་ཉིད་པའང་སྙིང་རྗེའི་རང་བཞིན་ཡིན་མཁན་ནི་ཐོག་ནས་སྟོང་པ་ཉིད། ཀ་སྙིང་རྗེ་བོའང་ཁྱེད་དང་ན་སྟོང་པ་ཉིད་དེ་རང་བཞིན་ཡིན་མཁན་ནི་ཐོག་ནས་དེ་ནས་སྙིང་རྗེ་ཞིག་འོ་དེ་ཟུག་གི་ཐོག་ནས་ང་དང་ཉམས་ལེན་ཅོ་དགོས་ས་ནོག་ཞུ་ཡོད་ཀྱག། ད་ང་དང་དེ་ཙོགས་སི་ཉམས་ལེན་ཅིག་ཅོ་ན་དེ་ནས་ཅི་ཆ་ཀྱག་ཞུ་ན། སྟོང་པ་ཉིད་དེ་སྐོར་ལ་ཁྱོ་རང་བསམ་བློ་རྒྱལ་ལ་བཏང་ཐུབ་ཁན་བེ་བཞག་སྟེ་འཁོར་བའི་ནང་ང་འཁོར་ཅེས་ཅན་ནི་རྒྱུ་བ་འགྱུར་ཐུབ་པ་མ་ནོག་གསུངས་ཀྱག་ཧ། དེ་ན་ཚོ་བ་ཁྱོ་རང་སྙིང་རྗེའི་ཁ་བསམ་བློ་རྒྱལ་ལ་བཏང་སྟེ་སྟོང་ཉིད་པོ་སྒོམ་ཐུབ་པ་ན་ཀ་ཏོ་དེ་ནི་དེ་བེ་བཞག་སྟེ་ཐེག་པ་དམན་པ་འོ་ནི་ཡང་ན་ཉན་ཐོས་དང་རང་སངས་རྒྱས་སི་རྒྱུ་བ་ཆ་མ་ནོག། གསུངས་པ་སང་ན་འོ་དེ་བེ་ཕན་ཐོགས་ཡོད་ཀྱག་ཞུ་ནོག། གསུངས་པ་ག་བོ་ང་དང་དེ་ཚོ་བོ་སྟོང་པ་ཉིད་དང་སྙིང་རྗེ་གཉིས་ཀ་ཟུང་འབྲེལ་ལི་ཐོག་ནས་ཉམས་ལེན་ཅིག་ཅོ་ཐུབ་པ་ན་ཁྱོ་རང་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ཐུབ་ཅེས་ཅན་ནི་རྒྱུ་ངོ་མ་བོ་དེ་ན་བོ་རང་གྱུར་ཏེ་ནོག་གསུངས་ཀྱག། ད་དེ་ནས་དེ་འོང་ཁྱེར་ཏེ་ན་གཙུག་ན་རིན་ཆེན་ནི་མདོ་ཡི་ནང་ང་དེ་བོ་གསུངས་པ་ཚེ་དེ་འདུག་པ། ད་སྟོང་པ་ཉིད་དེ་སྐོར་ལ་བསམ་བློ་བཏང་ཅེས་པོའང་ཁྱེར་ཏེ་ན་ང་དང་བསམ་བློ་བཏང་ཚུལ་སྣ་ཁ་བཞིའི་ཐོག་ནས་བཏང་དགོས་ཤེས་ཅན་ཡོད་དེ་ནོག། ག་བོ་དེ་ནས་ང་དང་དེ་ནས་ནང་ལུས་སྟོང་པ་ཉིད་ཀྱི་རྒྱས་བཏབ་པ་ཞུ་ཁན་ནང་གཅིག། ཕྱིའི་ལོངས་སྤྱོད་སྟོང་པ་ཉིད་ཀྱི་རྒྱས་བཏབ་པ་ཞུ་ཁན་ནང་གཉིས། སེམས་ཡུལ་ཅན་སྟོང་པ་ཉིད་ཀྱི་རྒྱས་བཏབ་པ་ཞུ་ཁན་ནང་གསུམ། ཆོས་བྱང་ཆུབ་སྟོང་པ་ཉིད་ཀྱི་རྒྱས་བཏབ་པ་ཟེར་ཁན་བོ་ད་དེ་བཞི་བོའི་ཐོག་ནས་དེ་ནས་ཁྱོ་རང་སྟོང་པ་ཉིད་དེ་སྐོར་ལ་བསམ་བློ་བཏང་དགོས་ས་ནོག་གསུངས་ཡོད་ཀྱག། གསུངས་པ་སང་ནི་དོན་དག་པོ་ཁྱེར་ཏེ་ན་ང་དང་ངི་ནང་ལུས་སྟོང་པ་ཉིད་ཀྱི་རྒྱས་བཏབ་པ་ཞུ་ན་མཉམ་པོ་དག་ས་ང་དང་ངི་རང་ངི་ཤ་ཁྲག་ཕུང་པོ་ཁྱེར་ཏེ་ན་ཡང་ན་ཨི་གཟུགས་པོ་ཁྱེར་ཏེ་ན་དེ་རང་སྟོང་པ་ཉིད་དེ་ཨིན་ནོག་བསམ་ཁན་ནི་གཟུགས་པོ་ཁོ་རང་ཁྱོ་རང་གོ་མ་སྟོང་པ་ཉིད་དེ་ཨིན་ཁན་ནི་སྐོར་ལ་བསམ་བློ་ཐོངས། དེ་བོའི་སྐོར་ལ་ཁྱོ་རང་བསམ་བློ་བཏང་ཁན་བེ་བཞག་སྟེ་ཅི་ཆ་ཀྱག་ཞུ་ན་གཟུགས་པོའི་ཁ་ཞེན་ཆགས་མེད་ཁན། གཟུགས་པོའི་ཁ་ང་དང་དེ་ནས་བདག་འཛིན་མེད་ཁན། གཟུགས་པོའི་ཁ་དེ་ནས་ང་དང་ད་ཅི་ཆོག་ག་རེ། བདེན་པ་རང་ཁོ་རང་ཨིན་ནོག་བསམ་ཁན་ནི་བསམ་བློ་དེ་ནི་མེད་ཁན་ཆ་ནོག་ཞུ་ཡོད་ཀྱག། ད་དེ་གཅིག་པོ་མ་ཚད་པའི་དེ་ནི་ང་དང་ཕྱིའི་ལོངས་སྤྱོད་སྟོང་པ་ཉིད་ཀྱི་རྒྱས་བཏབ་དགོས་ཤེས་ཞུ་ན་མཉམ་པོ་རང་རྒྱུ་ལོངས་སྤྱོད་ཙམ་ཞིག་ཡོད་ནའང་དེ་ཚང་མ་སྟོང་པ་ཉིད་དེ་ནོག་བསམ་ཁན་ནི་ཁྱོ་རང་བསམ་བློ་ཙམ་ཞིག་བཏང་ཐུབ་པ་ན་དེ་བོའི་ཁའང་ཞེན་ཆགས་མེད་ཁན། དེ་བོའི་ཁའང་ཚེར་ཁ་མེད་ཁན། ཁོང་ཁྲོ་མེད་ཁན། བདག་འཛིན་མེད་ཁན་ནི་དེ་ནི་བསམ་བློ་ཡོང་ང་ནོག་ཞུ་ཡོད་ཀྱག། དེ་ན་གཙོ་བོ་ཁྱེར་ཏེ་ན་ད་རང་གི་གཟུགས་པོའི་ནང་དག་ས་ང་དང་སེམས་ཅིག་ཡོད་དེ་ནོག་པ། དེ་སེམས་པོ་ཁྱེར་ཏེ་ན་སྟོང་པ་ཉིད་དེ་ཨིན་ཁན་ནི་ཁོ་རང་ཁྱོ་རང་བསམ་བློ་བཏང་ཐུབ་ན་དེ་ནི་དེ་སེམས་པོ་ང་དང་བདག་ཏུ་མ་གྲུབ་ཁན་ནི་སེམས་ཅིག། ག་བོ་རང་བཞིན་ནི་མེད་ཁན་ནི་སེམས་ཅིག། ང་ཟེར་ཁན་ཅིག་དམིགས་བསལ་ལི་མེད་ཁན་ནི་སེམས་ཅིག་གི་ཁ་ཁྱོ་རང་བསམ་བློ་བཏང་ཉན་ཅེས་ཡོད་དེ་ནོག། དེ་བོ་ཨིན་ཁན་བེ་བཞག་སྟེ་ཡུལ་ཅན་ནང་སྟོང་པ་ཉིད་ཨིན་ཁན་སྒོམ་དགོས་ས་ནོག། ད་དེའི་སྟེང་ནས་ང་དང་ངི་ཐོབ་བྱའི་འབྲས་བུ་ཞིག་ཡོད་དེ་ནོག་པ། ག་བོ་ང་དང་ཐེག་པ་ཆེན་པོའི་ཐོབ་བྱའི་འབྲས་བུ་མཐར་ཐུག་པོ་ང་དང་མི་གནས་པའི་མྱང་འདས་ཞུ་ནའང་སངས་རྒྱས་ཀྱི་གོ་འཕང་རིན་པོ་ཆེ་ཞུ་ནའང་ཡ་འོ་ད་དེ་བོ་ཨིན་ནོག་པ། དེ་ནས་དེ་བོའང་ཁྱེར་ཏེ་ན་ཁྱོ་རང་སྟོང་པ་ཉིད་ཨིན་ཁན་ནི་སྐོར་ལ་བསམ་བློ་ཞིག་བཏང་ན་མཉམ་པོ་དེ་ནས་དེ་ཟུག་ཞིག་ང་དང་ཡང་ཨང་ཞིག་ནས་དམིགས་བསལ་ཞིག་སངས་རྒྱས་ཟེར་ཁན་བོ་དེ་བོ་ཞིག་ནས་ཡོད་ཀྱག། ང་དང་དེ་ནས་ང་དང་སོ་སོ་སྐྱེ་བོ་ཨིན་ནོག་བསམ་ཁན་ནི་དེ་འཛིན་པ་མ་ནས་མེད་ཁན་ནི་ང་དང་རང་ནམ་ཞིག་ཨི་ཤ་ཁྲག་ལུས་གསུམ་ཕུང་པོའི་ཁ་བདག་ཏུ་འཛིན་པའི་འཛིན་པ་ཚང་མ་མེད་ཁན་ཆད། དེ་ན་མ་ལ་དེ་ནི་ང་དང་སངས་རྒྱས་གོ་འཕང་རིན་པོ་ཆེ་ཟེར་ཁན་བོ་དེ་ནང་འགྱུར་ཅེས་ཨིན་ནོག་མ་ནས་ཡང་དེ་བོ་སང་སོ་སོ་ཞིག་མ་ནས་འགྱུར་ཅེས་མེད་དེ་ནོག། གསུངས་པ་སང་འོ་དེ་ཚོ་བ་ཁྱོ་རང་བསམ་པ་བཏང་དགོས་ས་ནོག་ཟེར་ཏེ་ད་དེ་ཟུག་གི་ཐོག་ནས་ང་དང་བསམ་བློ་བཏང་ཅེས་པོ་མདང་ང་ལ་གསུངས་ཁན་ནང་བཞིན་ནས་དེ་ཟུག་ཞིག་གི་ཐོག་ནས་དེ་ནི་ཁྱོ་རང་ཁྱེར་ཏེ་ན་ཚུལ་ཁྲིམས་པོ་རྒྱལ་ལ་སྲུང་དགོས་ས་ནོག་ཞུ་ཡོད་ཀྱག། ད་སྙིང་རྗེའི་ཐོག་ནས་དེ་ནས་བསམ་བློ་བཏང་ཅེས་པོ་ལ་སེམས་ཅན་ཚང་མའི་ཁྱེར་ཏེ་ན་ད་སྡུག་བསྔལ་ཙམ་ཞིག་ཡོད་ཁན། འགྲོ་བ་རིགས་དྲུག་གི་སེམས་ཅན་ནི་སྡུག་བསྔལ་ཙམ་ཞིག་ཡོད་ཁན། དེའི་ནང་ནས་དེ་རིང་ང་དང་མིའི་སྡུག་བསྔལ་ཙམ་ཞིག་ཡོད་ཁན། མི་ལ་སྐྱེ་རྒ་ན་འཆིའི་སྡུག་བསྔལ། མི་སྡུག་པ་དང་འཕྲད་པའི་སྡུག་བསྔལ། སྡུག་པ་དང་བྲལ་བའི་སྡུག་བསྔལ། འདོད་པ་བཙལ་ནས་མ་རྙེད་པའི་སྡུག་བསྔལ། རྙེད་པ་སྲུང་དཀའ་བའི་སྡུག་བསྔལ་གསུངས་སོ། ད་དེ་ཚོ་སྡུག་བསྔལ་ཆེན་མོ་བརྒྱད་ཡོད་དེ་ནོག། འོ་དེ་ཚང་མ་ཁྱོ་རང་རེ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 ་བཅོས་སེ་བསམ་བློ་བཏང་སེ་སྒོམ་དགོས་ས་ནོག། དེ་བས་ཡར་རྒྱུ་དེ་ཁྱོ་རང་སྙིང་རྗེ་རྒྱལ་ལ་ཡོང་ཐུབ་པ་ནོག་ཞུ་ཡོད་ཀྱག། གསུངས་པ་སང་དེ་ཚོ་བས་བྱམས་པ་ཚད་མེད་ནང་སྙིང་རྗེ་ཚད་མེད་ཀུན་ནས་བཞག་སྟེ་དེ་ནས་བྱང་ཆུབ་པའི་སེམས་དེའི་ནང་ནས་དེ་རིང་ང་དང་སྟོང་པ་ཉིད་དང་གཉིས་ཀ་ཟུང་འབྲེལ་ལ་ཐོག་ནས་ཉམས་ལེན་བཅོ་ཐུབ་ན་དེ་ན་ཅི་ཆ་ནོག་ཞུ་ན། ད་ཁྱོ་རང་ཚུལ་ཁྲིམས་ཕ་རོལ་ཏུ་ཕྱིན་པའི་ཉམས་ལེན་བཅོ་ཁན་བོ་བདེན་པའི་རང་མ་ཉམས་ལེན་རྒྱལ་ལ་ཞིག་སྤུས་ཀ་དག་པོ་ཞིག། དེ་ནས་ཉམས་ལེན་མ་ན་ཚད་རྒྱལ་ལ་ཞིག་གི་ཐོག་ག་དེ་ནས་ཚུལ་ཁྲིམས་པོ་སྲུང་ཐུབ་ཅེས་ཅན་ཅིག་འགྱུར་ར་ནོག་ཞུ་ཡོད་ཀྱག། གསུངས་པ་སང་གོང་དུ་བསྟན་པ་དེ་ལྟར་རོ་གསུངས་སོ། ད་མདང་སྔན་མ་སྦྱིན་པའི་ཉམས་ལེན་ནི་གནས་སྐབས་ན་བསྟན་ཁན་ཙོགས་མ་འདྲ་ཞིག་ཚུལ་ཁྲིམས་མི་ཉམས་ལེན་ནི་གནས་སྐབས་ཡང་དེ་ན་རང་ཉམས་ལེན་བཅོ་དགོས་ས་ནོག་གསུངས་པ་མཛད་དེ་དེ་ནི་དེ་རིང་གི་ཆོས་འབྲེལ་དེ་ཙམ་ཞིག་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།